ନାନୀ ଲୋ, ଆର୍ ତମର୍ ମୁହେଁ ତ ଲାଜ୍ ନାଇଁ ନ ଗୋ ବାବୁ। ଆର୍ ଫିରି ଯଅ ନ ଗୋ ପିଲା, ମାନି ଯଅ ନ। ଆମର ହେନେ ମାଇକୁତ୍ରୀ ପଟେଇତର ଛୁଆ ଦେଇଛେ, ହେନ୍ତା ହଉଛନ୍ ମାନେ। ଇଟା କା ସେଟା? ବାବୁ, ତମକୁ ଲଜ୍ଜା ଲାଗବାର କଥା ଗୋ ପିଲା, ଏ ଗୋପପୁରର। ନିଜର ଭଞ୍ଜା ବଛରା କେ ତମକୁ ଲଜ୍ଜା ଲାଗବାର କଥା, ଏତେ ନିଶାସ ବିଶାସ ପଡ଼ବା। 6 ମାସ ତକ ଝାଡ଼ା ନାଇଁ ଯ, ଯା। ହେଲେ ନନି ଲୋ, ତମର ମୁହେଁ ତ ଲାଜ୍ ନାଇଁ ନ। ତମର ମୁହେଁ ତ ଲାଜ୍ ନାଇଁ ନ ଗୋ ବାବୁ। ଫିରି ଯଅ ନ ଗୋ ପିଲା, ମାନି ଯଅ ନ। ମାନେ ମାଇ ବଲବ ମତେ ସୁର ମୋର। ତର, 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 ତର। ତମକୁ ମାଇ ନି ବଲବେ, କାକି ବୋଲୁଛେ। ମାଇ ବଲବାର କେନ୍ତା ସେ ହୁରିଆ କରୁଛ? କେତେବେଳେ ତମକୁ ହୁରିଆ କରିବି ବଲି? ଆରେ, ଜଗନ୍ନାଥ। ଇ ବରୁଗେନଟା ଛାଡ଼। କହ, କହ। ଆର୍ ମାନିଆ ମାଇ ବଲବ ମତେ ସୁନ ଗୋ ବାବୁ। ଫିରି ଯଅ ନ ଗୋ ପିଲା, ମାନି ଯଅ ନ। ଫିରି ଯଅ ନ ଗୋ ପିଲା, ମାନି ଯଅ ନ। ନନି ଲୋ, ଏନ୍ତା ଗୁଟେ କଥାରେ ପିଲାକେ ପଚରାମା ଇହାଦେ ନାଇଁ କା ଫେର୍? ପଚର। ପଚର ତ ଜାନା ପଚର, ପଚର, ମନ ଇଚ୍ଛା ପଚର। ସତେ କାଁ? ହଏ, ହଏ। ନନି ଲୋ, ଆର୍ ସୀତା ସ୍ୱୟଂବର କଥାଟେ ବୁଝେ କରି କହେବ ମତେ ଗୋ, ବୁଝେ କରି କହେବ ମତେ। ସୀତା ସ୍ୱୟଂବର କଥାଟେ ବୁଝେ କରି କହେବ ମତେ ଗୋ, ବୁଝେ କରି କହେବ ମତେ। କେଉଁ ଫୁଲରେ ଗୁନ୍ଥିଥିଲେ, କେନ୍ତା କରି ପିନ୍ଧେଇଥିଲେ ଗୋ, କେନ୍ତା କରି ଧରିଥିଲେ। ସୀତା ସ୍ୱୟଂବରର କଥା ଶୁନ, ସୀତା ସ୍ୱୟଂବରର କଥା ଶୁନ ଗୋ ବାବୁ। ଫିରି ଯଅ ନ ଗୋ ପିଲା, ମାନି ଯଅ ନ। ନନି ଲୋ, ଯେତେବେଳେ ସୀତା ବିବାହ ଚାଲିଥିଲା, ଯେତେବେଳେ ସୀତା ବିବାହ ଚାଲିଥିଲା, ଯେତେବେଳେ ସୀତା ଦେବୀ ରାମଚନ୍ଦ୍ର ଭଗବାନଙ୍କୁ ଯେତେବେଳେ ବରଣମାଳା ଚଢ଼େଇଥିଲେ, ସେ ବରଣମାଳା କାଏଁ ଫୁଲରେ ଗୁନ୍ଥା ହେଇଥିଲା? ସେ ଫୁଲର ନାମ କାଏଁ ନା? ସେ ସୀତା ମାତା ବରଣମାଳାକେ କେନ୍ତା କରି ଧରିଥିଲେ, କେନ୍ତା କରି ପିନ୍ଧେଇଥିଲେ, ହେଲେ କାଏଁ ସୂତାରେ ଗୁନ୍ଥା ହେଇଥିଲା ଯେ? ଏ କଥା ଯଦି କହିପାରବେ ବେଲେ ପିଲାକେ ଇହାଦେ ବିଶ୍ୱାସ କର୍ମା। ଇ କଥା କହିଦେଲେ ବିଶ୍ୱାସ କରବ? ସତେ ଘରକେ ନେବ କେ କିରିୟା କର। କହ ଗୋ ବାପ, ପହଲା କହ। ସତେ ଘରକେ ନେବ ବେଲେ କିରିୟା କର। ପହଲା କହ ତ ଗୋ। ତାହେଲେ କହିଦଉଛ ଶୁନ। ଆଗୋ ଶୁନ ଶୁନ ସେ ସ୍ୱୟଂବର କଥା ଗୋ। ଆରେ ଶୁନ ଶୁନ ତ୍ରେତା ଯୁଗ କଥା ଗୋ। ରସଲତା ଗୋ ମାଇ ଭାନୁସୂତା। ସଖା, ଆଗୋ ଶୁନ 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 ମାଇ ତ୍ରେତା ଯୁଗର କଥା। ଶୁନ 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 ମାଇ ତ୍ରେତା ଯୁଗର କଥା ଗୋ, ରସଲତା ଗୋ ମାଇ ଭାନୁସୂତା। ବାପରେ, ଆମର ଏନେ ଖୁଟବନ୍ଧେ ହୋ ଗଲା ବର୍ଷ ଏନ୍ତା ଗର୍ରା ମାର ହେଇଥିଲା, ଏ ମେଢ଼ି ମାର ଭଳିଆ ଲାଗେ, ଦୁଇ ଦାନ୍ତିଆ ଗର୍ରା ମାର ଲାଗଲେ, ହେନ୍ତା ହଉଛେ। ହଏ, ହଏ। ତ ସଖା, ଯେ ଯେତେବେଲେ ସୀତା ସ୍ୱୟଂବର ହେଇଥିଲା, ଆଗ ବିଶ୍ୱାମିତ୍ର ସଙ୍ଗେ କରୁ। ବିଶ୍ୱାମିତ୍ର ସଙ୍ଗେ କାନୁ। ମାଇ ଗଲି ଦିନରେ ମିଲିନୁ ଗୋ, ମିଥିଳା ମିଲିନୁ। ଆଗୋ ସେନେ ହେଉଥିଲା ମାଇ ଧନୁ ଭଗ୍ନର କଥା। ସତକା। ଆରେ ସେନେ ହେଉଥିଲା ଧନୁ ଭଗ୍ନର କଥା ଗୋ, ରସଲତା ଗୋ ମାଇ ଭାନୁସୁତା। ତ ସଖା, ଯେତେବେଳେ ସୀତା ସ୍ୱୟଂବର ଦେଖି ଯାଇଛନ୍, ବିଶ୍ୱାମିତ୍ର ଋଷି ତାହାଙ୍କୁ ନିମନ୍ତ୍ରଣ ହେଇଥିଲା। ହେଲେ ରାମଚନ୍ଦ୍ର କେବଳ ଲକ୍ଷ୍ମଣଙ୍କୁ ତାଙ୍କ ପ୍ରିୟ ଶିଷ୍ୟ ବୋଲି ନେଇଛନ୍। ଏଇ ସମୟରେ କାଣା ହେଇଛେ? କାଣା ହେଇଛେ? ଆଗୋ ଅନେକ ରାଜା ଆସିନ, ମାଇ ଗୋ ସଭା ମଧ୍ୟରେ ମିଲିନ ଗୋ, ସଭା ମଧ୍ୟରେ ମିଲିନ। ଆର ଅନେକ ରାଜା ଆସିନ, ସଭା ମଧ୍ୟରେ ମିଲିନ ଗୋ, ସଭା ମଧ୍ୟରେ ମିଲିନ। ଆଗୋ ସେ ଧନୁକୁ କିହେ ନାଇଁ ଭାଙ୍ଗଲେ ରସଲତା। ଆଗୋ ସେ ଧନୁକୁ କିହେ ନାଇଁ ଭାଙ୍ଗଲେ ରସଲତା ରେ। ଭାନୁସୁତା ଗୋ ମାଇ ରସଲତା। ସଖା, ସହସ୍ରରେ ଆସିଥିଲେ। ଆଚ୍ଛା, ଆଚ୍ଛା। ହେଲେ ସେ ଧନୁକୁ କେହି ନି ଭାଙ୍ଗି ପାରିଲେ। କେହି ନି ଭାଙ୍ଗି ପାରିଲେ। ହେ ରାମଚନ୍ଦ୍ର କେନ୍ତା କରି ଭାଙ୍ଗି ପାରିଲେ? ଭାଙ୍ଗଲେ। ରାମଚନ୍ଦ୍ର ବି ସେ ଧନୁକେ ଭାଙ୍ଗି ନାଇଁ ପାରିଥିତେ। ହେଲେ ରାମଚନ୍ଦ୍ର କେନ୍ତା କରି ଭାଙ୍ଗଲେ ଜାନଛ? କେନ୍ତା କରି? ଆଗୋ ଦେଖି ସେ ସୀତା ମାତା, ଏ ତାଙ୍କର ମନ ହେଲା ରସଲତା ଗୋ, ଏ ତାଙ୍କର ମନ ହେଲା ରସଲତା। ବାବୁରେ, ଯେତେବେଳେ ସୀତା ମାତା ଯେତେବେଳେ ସଭାରେ ବସିଛ ସମସ୍ତେ, ସୀତା ମାତାଙ୍କର ନଜର ଖାଲି ରାମଚନ୍ଦ୍ରଙ୍କର ଉପରକେ ଥାଏ। ଯେତେବେଳେ ଅନେକ ରାଜା ଆସିଲେ, ଭାଙ୍ଗି ନାଇଁ ପାରିଲେ ଧନୁକେ, ଯେତେବେଳେ ବିଶ୍ୱାମିତ୍ର ଋଷି କହିଲେ, "ହେ ରାମ, ତୁମେ ଯାଇକରି ଘା ଚେଷ୍ଟା କର" ବୋଇଲେ। ଯେତେବେଳେ ରାମ ଧୀରେ ଧୀରେ ଯାଉଛନ୍, ସେଇ ସମୟରେ ସୀତା ଦେଖିଲେ ରାମଚନ୍ଦ୍ରଙ୍କୁ। ଦେଖିଦେଲେ ରାମଚନ୍ଦ୍ରଙ୍କୁ, କେନ୍ତା କି ଠାରି ଦେଲେ, ଏନ୍ତା କି ଧନୁକେ ଠାରି ଦେଲେ। କିଏ? ସୀତା। ସୀତା ଧନୁକେ ଠାରିଲେ ବୋଲିକରି, ଧନୁକେ ଭାଙ୍ଗ ବୋଲିକରି ଠାରିଲେ ବୋଲିକରି ରାମଚନ୍ଦ୍ର ଧନୁ ଭାଙ୍ଗି ପାରିଲେ। ନେ ରାମଚନ୍ଦ୍ର ଉଞ୍ଚେଇ ବି ନି ପାରିଥିଲେ ଏ ଧନୁକେ। ସୀତା ସେ ଧନୁ ଉଞ୍ଚେଇଥିଲେ। ତାଙ୍କର ବାଲ୍ୟକାଳରେ ବା 7-8 ବର୍ଷରେ ଘର ଦ୍ୱାର ଯେତେବେଳେ ବନଉଥିଲେ, ଡେବ୍ରି ହାତ ଉଞ୍ଚେଇକି ଥୋଇ ଦେଇଥିଲେ ଗୋଟେ କୋଣେ। ଆମ ନାରୀ ମାନେ ନାଇଁ ଚାହିଁଲେ କେତେବେଳେ ତ ପୁରୁଷ ମାନେ ଉତ୍ପାଦନ ହେବେ। ହେଥିଲାଗି ତ ଗୋଟେ ନାରୀ ହସ୍ତ ହେଲେ ୟା ଗୋଟେ ଘର ବି ଆଗକେ ଯାସି, ଆର୍ ଗୋଟେ ନାରୀ ହସ୍ତ ହେଲେ ଘର ଗୋଟେ ଲାଇଫ ବି ବନି ଯାସି ଜଣେକର। ତ ସଖା, ସେ କାଁ ଫୁଲରେ ଗନ୍ଥିଥିଲେ ଏବଂ କେନ୍ତା କରି ବରଣମାଳାଟା ପିନ୍ଧେଇଥିଲେ, କେନ୍ ସୂତାରେ ବୁଝ। ହଁ, ହଁ। ମାଇ ଗୋ, ବାବୁ ଗୋ। ଆଗୋ କୁଶା ସୂତାରେ ଗନ୍ଥିଲେ। ମାଇ ଗୋ ରାଶି ଫୁଲଟି ଆଣିଲେ ଗୋ, ରାଶି ଫୁଲଟି ଆଣିଲେ। କୁଶା ସୂତାରେ, ହଁ, ହଁ। କୁଶା ସୂତାରେ ଗନ୍ଥିଥିଲେ ଆର୍ ରାଶି ଫୁଲକେ ବରଣମାଳା ବନେଇଥିଲେ। ରାଶି ଫୁଲକେ ବରଣମାଳା। ରାଶି ଫୁଲକେ ବରଣମାଳା ବନେଇଥିଲେ। ହଁ, ହଁ। ସଖା, ଆଗୋ ଧରି ଧରି ଆସୁଛନ୍ତି ଜନକର ସୀତା। ଆରେ ଧରି କରି ଆସୁଛନ୍ତି ଜନକର ସୀତା ଗୋ, ରସଲତା ଗୋ ମାଇ ଭାନୁସୁତା। ସଖା, ଯେତେକେ ସେ ଜନକର ଝିଅ ସୀତା ବରଣମାଳା ଯେତେବେଳେ ଧରିକିରି ଆଉଛନ୍, ରାମଚନ୍ଦ୍ର ତ ଧନୁ ଭାଙ୍ଗିଦେଲେ, ହେରେ ବରଣମାଳା ପିନ୍ଧାବେ, ରାଶି ଫୁଲରେ ଗନ୍ଥିଥିଲେ ଏବଂ କୁଶା ସୂତା ଦେଇଥିଲେ। ସେ ବରଣମାଳା କେନ୍ତା କରି ପିନ୍ଧେଇଥିଲେ? ସୀତା ଚିନ୍ତା କଲେ, ସୀତା ଆସିକିରି ସେଇ ସଭାରେ ଥିଲେ। ଠିଆ ଉଠିଲେ ଆରୁ ଏତ୍କି ଲୋକ ଭିତରେ ମାନେ ଶହ ଶହ ରଜା ଅଛନ୍। ରଜା ଅଛନ୍। ଇ ସଭାରେ ଯଦି ମୁଇଁ ଏନ୍ତା କରି ବରଣମାଳାଟା ଦେଇଦେମି ବେଲେ, ମୋର ଯୌବନଟା ଦିଶି ଯିବା, ମୋର ସ୍ତ୍ରୀର ମର୍ଯ୍ୟାଦା ଏକା କିଛି ନି ରହି। ହଁ ବା। ରାମଚନ୍ଦ୍ର ଫେନ୍ ତାକର୍ ଟେକ୍ ଇଆଡ଼େ ରଖିଲେ। ଏତେ ଏତେ ରଜା ଅଛନ୍, କିଏ ଧନୁ ନି ଭାଙ୍ଗି ପାରିଲେ, ମୁଇଁ ଧନୁକେ ଭାଙ୍ଗିଛେ, ମୁଇଁ କାଣା ଏ ମୁଡ଼ୁ ଲୁହାମି ଆର୍ ବରଣମାଳା ନେମି? ନେମି। ରାମଚନ୍ଦ୍ର ବି ଠିଆ ଉଠିଛନ୍। ଯାହା ଟେକ୍ ସେ ରଖୁଛନ୍। ଇଆଡ଼େ ସୀତା ଯଦି ଏନ୍ତାକେ ଟେକିକିରି ବରଣମାଳା ଦେବେ ରାମଚନ୍ଦ୍ରକେ ବେଲେ ତାକର୍ ଯୌବନଟା ଦିଶି ଯିବା। ଦିଶି ଯିବା। ସୀତା ସେତ୍କି ଶହ ଶହ ରଜା ଅଛନ୍ ବୋଲଛନ୍। ମୋର ଇଜ୍ଜତ, ନାରୀ ଇଜ୍ଜତ ପଳେଇ ଯିବା। ହଁ, ହଁ। ତ ରାମଚନ୍ଦ୍ର ବି ମତେ କରନି ଭାଙ୍ଗେ, ମୁଇଁ କାଣା ମୁଡ଼ ଗାଜମି ବୋଇଲେ। ମୁଡ଼କେ ଗାଜମି ବୋଇଲେ। କେନ୍ତାକେ ବରଣମାଳା ଦେଇଥିଲେ? ହଁ, ହଁ। ଆଗ ତହୁଁ ଲକ୍ଷ୍ମଣ ଭାବିଲେ। ଆଗ ତହୁଁ ଲକ୍ଷ୍ମଣ ଭାବିଲେ, ରାମ ପାଦ ତଳେ ଯାଇ ପଡ଼ିଲେ ଗୋ, ଏ ରାମ। ରାମ ପାଦ ତଲେ ଯାଇ ପଡ଼ିଲେ। ତ ସଖା, ଲକ୍ଷ୍ମଣ ଦେଖିଲେ ସୀତାଙ୍କର ଭାବନା ଏବଂ ରାମଚନ୍ଦ୍ରଙ୍କର ଭାବନା। ବାପରେ, ମହା ମୁସ୍କିଲ ହେଲା ବଏଲେ, ଆର୍ ଯାଇକିରି ଭରକକି ରାମଚନ୍ଦ୍ରକୁ ଏନ୍ତା କରି ମୁଡ଼ିଆଟେ ମାରିଦେଲେ। ହଁ, ହଁ। ଏନ୍ତା ଯେତେବେଳେ ମୁଡ଼ିଆଟେ ମାରି ଦେଇଛନ୍ ରାମଚନ୍ଦ୍ର। ଭାବିନିଅ ଏଇଟା ଫୁଲମାଲା ଧରିଛନ୍। ସୀତା। ତମେ ହେଲ ରାମ। ହଁ, ହଁ। ମୁଇଁ ହେଲି ଲକ୍ଷ୍ମଣ। ହଁ, ହଁ। ହେନ୍ତା ନାଇଁ, ପୁରା ବସିକରି ଜୁହାର କରିଥିଲେ। ବସିକରି। ହଁ, ଏନ୍ତା ଜୁହାର କଲେ, ଅଲଗା ଏନ୍ତା ଉଠାଲେ ଯେତେବେଳେ ଭାଇକେ, ସୀତା ଆସିକରି ବନମାଲା ପିନ୍ଧେଇ ଦେଲେ। ଯୌବନଟା ନେଇଯାଇ ସୀତା ଏବଂ ରାମଚନ୍ଦ୍ର ଇଜ୍ଜତ ବି ନେଇଯାଇ। ଆମର ନାରୀମାନେ କେତେ ଚାଲାକ ଅଛନ୍। କେତେ ଚାଲାକ। ଆଗ ପଦ୍ମକଳ୍ପ ରାମାୟଣ। ଆର୍ ଯାଇ ଫେର, ଆଗ ଯାଇ ଫେର ପ୍ରାଣ ଧନ ଗୋ, ଛାଡ଼ି ଦେଖ ପ୍ରାଣ ଧନ। ସ୍ୱୟଂବରର କଥା ଅଛେ ସେନେ ରସଲତା। ଆହା! ସ୍ୱୟଂବରର କଥା ଅଛେ ସେନେ ରସଲତା ଗୋ, ଭାନୁସୁତା ଗୋ ମାଗି ରସଲତା। ମାଇ ଗୋ। ବାବୁ ଗୋ। କାର୍ କେନ୍ କଥା କେ ହେଲବା ହେଲ? ହଁ, ହଁ। ତାହେଲେ କବାଟ ଟିକେ ଖୋଲି ଦିଅ। ଲୋ, ଲୋ, ପିଲା। ହଏ, କହ ମର ଗେଲେ ହେ ମାଇ। ଇ ମତେ ଗୁଲଗୁଲା ନାଇଁ।